ବାଟେ କାଏଁ ଯେ ଛେକୁଛ ଗୋ? ଛାଣ ଆଗ। ବାବା, ଏ କାଁ କରୁଛ? ନାନିଲା। ଆମର ବାପା ଜଣେ କଥାଟେ ପଚାରିଥିଲେ। ହଁ। ଯେ ରାଧା ଦିନେ ପାଏନ୍ ଆନି ଗଲେ। ହଏ ଗୋ। ପାଏନ୍ ଆନିକରି ଦୁଇଟା ଗରିଆରେ ଆନଲେ। ହଁ, ହଁ। ଆଉ ଗୁଟେ ଗରିଆକେ ପରେ ଭଟାରେ ରଖିଦେଲେ। ହଁ। ଆଉ ଗୁଟେ ଗରିଆକେ ଭିତରେ ନେଲେ। ହଏ। ତ ଭିତରନୁ ରଖିକରି ଆସବାର୍ ବେଲେ ଇଆଡ଼େ ଅନ୍ୟ ଗରିଆଟା ପାଣିକେ, ମଠିଆର ପାଣିକେ କୁକୁର ଚାଟି ଦେଇଛେ। ହଁ। ତ ସେ ପାଣିକେ ନେଇକରି ରାଧା କେନ୍ ଲଗେ ରଖିଥିଲେ? କେନ ରଖିଥିଲେ କି କେନ? ବୁଝେଇଦେମା ଆଜି। ହଁ, ହଁ। ହେମା ଦିନେ ଯମୁନାକୁ ଗଲେ ସୁଜ୍ଞ ଜନ, ଆର୍ ବେନି କୁମ୍ବେନିର ଭରିଲି ଜାଣ। ଆଗୋ ଦିନେ ଯମୁନାକୁ ଗଲି ସୁଜ୍ଞ ଜନ, ଆର୍ ବେନି କୁମ୍ବେନିର ଭରିଲି ଜାଣ। ଆଗୋ କୁମ୍ଭ ବୁଡ଼ାଇ ମୋର ଘରକୁ ଆସିଲି, ଇ କାକର କୁମ୍ଭକୁ ପିଣ୍ଡାରେ ଥୋଇଲି ଯେ, ଦେଖ ମୁଣ୍ଡର କୁମ୍ଭଟି। ଆଗୋ ଘରୁ ଥୋଇ କରି ଫେରିଲା ସମୟ କୁକୁର ଦେଇଛି ଚାଟି ହୋ, ଶୁଣ ଶୁଣ ସେ ଜନ। କୁକୁର ଦେଇଛି ଚାଟି ହୋ, ଶୁଣ ଶୁଣ ସେ ଜନ। ହଁ, ହଁ। ଯେତେବେଲେ ମୁଇଁ ଯମୁନାକେ ପାଣି ଆନି ଯାଇଛେଁ, ହଏ ଗୋ। ଦୁଇଟା ମାଠିଆ ଧରି କରି ଯାଇଛେଁ। ହଁ, ହଁ। ତ ମାଠିଆରୁ ଯେତେବେଲେ ଯମୁନାନୁ ପାଣି ଆନି କରି ଘରକେ ଆସଲି, ଆସଲ। ତ ମୋର ଗୁଟେ କାଖରେ କୁମ୍ଭ ରଖିଥିଲି ଆଉ ମୁଣ୍ଡରେ ଗୁଟେ କୁମ୍ଭ। ହଁ, ହଁ। ଆଚ୍ଛା, ଆଚ୍ଛା। ତ ମୁଣ୍ଡର କୁମ୍ଭକେ ମୁଇଁ ଘରକେ ନେଲି, ଆର୍ କାଖର କୁମ୍ଭକେ ପିଣ୍ଡାରେ ଥୋଇଦେଲି। ହଁ, ହଁ। ଯେତେବେଲେ ପିଣ୍ଡାରେ ଥୋଇ କରି ମୁଇଁ ଘରକେ ଯାଇଛେଁ, ଘରୁ ରଖି କରି ଆସଲା ବେଲକେ ଇଆଡ଼େ କୁକୁରଟେ ପାଣିକେ ଅଇଁଠା କରି ଅଇଁଠା କରିଦେଲା। ସେ ବିଷ ପାଣିକେ ମୁଇଁ କେନ୍ତା କରବି ବଏଲି। ହଁ। ଆଗୋ କୁମ୍ଭକୁ ଧରି ମୋର ମନେ ଭାବିଲି, ଆଗୋ ଯମୁନାରେ ନେଇ ଦେବି ଡାଲିବି ବଇଲି। ହଁ, ହଁ। ଯେ ଯମୁନା କହ ଇଏ ବିଷ, ଜୀବ ଜଗତରେ ମୋ ପାଣି ପିଇଲେ ଅବଶ୍ୟ ହୋଇବ ନାଶ ହୋ, ଶୁଣ ଶୁଣ ସଜନ। ଅବଶ୍ୟ ହୋଇବ ନାଶ ହୋ, ଶୁଣ ଶୁଣ ସଜନ। ତ ସେଇ ବିଷ ପାଣିକେ ମୁଇଁ କେନ୍ତା କରବି ବଏଲି। ହଁ, ହଁ। ଆଗ କୁମ୍ଭକୁ ଧରି ମୋର ମନେ ଭାବିଲି, ତୁଳସୀରେ ନେଇ ଢାଲି ବଇଲି। ଆଗ ତୁଳସୀ ଦେଲା କ ମତେ ଗାଲି। ଆଗ ତେଣୁ ମୋର ମନେ ଦୁଃଖ ଆସିଲା। ତ ସର୍ବପ୍ରଥମେ, ହଁ, ସେ ପାଣିକେ ନେଇକରି ତୁଳସୀ ବୃକ୍ଷରେ ଡାଲବି। ହଏ ଗୋ। ତ ତୁଳସୀ କହିଲେ, ହଁ, ଯେ ଯେନ୍ ପାଣିଟା ବିଷ ପାଣି ତମକୁ ନେଇ ରୁଚିଲା, ହଁ, ଯେ ମତେ କାଏଁ ଯେ ଦଉଛ? ହଁ, ହଁ। ମା ତୁଳସୀ ମଧ୍ୟ ଗାଲି ଦେଲେ। ହଏ ଗୋ। ଆଗ ତାପରେ ଯାଇକରି ତୁଳସୀ ଯେତେବେଲେ ଗାଲି ଦେଲେ, ଧରିତ୍ରୀରେ ହେଲେ ମୁଇଁ ରୋକି ଦେବି ବଇଲି। ହଁ, ହଁ। ତ ଭୂମି ମାତା ମତେ ଗାଲି କଲେ। ହଁ, ହଁ। ଯେନ୍ ପାଣିଟା ରାଧାକୁ ନେଇ ରୁଚିଲା, ଯେନ୍ ପାଣିଟା ତୁଳସୀକେ ନେଇ ରୁଚିଲା, ହଁ, ହଁ। ଆଉ ସେ ପାଣି ମତେ ଆଣିଦେବ ଯେ ମୁଇଁ କେନ୍ତା କରି ନେବି ବଇଲି। ହଁ, ହଁ। ଆଗ ତାପରେ ଯାଇକରି ମୁଇଁ ଯମୁନାକେ ଯାଇଛେଁ। ହଁ। ତ ଯେନ୍ ଯମୁନାନୁ ପାଣି ଆନିଥିଲି ଯେ ସେ ଯମୁନାରେ ହେଲେ ଡାଲି ଦେବି ବଇଲେ। ତ ଯମୁନା କହିଲେ, ହଁ, ଇ ବିଷ ପାଣିକେ ଯଦି ଯମୁନାରେ ଡାଲି ଦେବ, ହଁ, ବିଶ୍ୱ ବ୍ରହ୍ମାଣ୍ଡରେ ସମସ୍ତେ ଯମୁନାର ପାଣି ପିଉଛନ୍। ପିଉଛନ୍। ତ ସମସ୍ତେ ନାଶ ହେଇଯିବେ ବଇଲେ। ହଁ, ହଁ। ଆଗ ତେଣୁ ମୋର ମନେ ଦୁଃଖ ଆସିଲା, ତିନି ବ୍ରହ୍ମାଣ୍ଡ କମ୍ପି ଉଠିଲା। ଆଗ ଯେଣୁ ମୋର ମନେ ଗୋ ଦୁଃଖ ଆସିଲା, ତିନି ବ୍ରହ୍ମାଣ୍ଡ କମ୍ପି ଉଠିଲା। ଆଗ 33 କୋଟି ଦେବତା ହୋଇଲେ ଠୁଳ, ବୋଇଲେ ଯମୁନାରେ ପକା ତୁ ନୀର ଯେ ଆମ ଆଜ୍ଞା ତୁଇ ଘେଣ। ଆଗ ତେଣୁ କରି ମୁହିଁ ଯମୁନାରେ ଢାଲିଲି। ଶୁଣ ଶୁଣ ସୁଜ୍ଞ ଜନ ହେ ସୁଜନ, ଶୁଣ ଶୁଣ ସୁଜ୍ଞ ଜନ। ହଁ, ହଁ। ତ ଯେତେବେଲେ ମୁଇଁ ଯମୁନାକେ ପୁଣି ଥରେ ପାଣିକେ ରୁଖମି ବୋଲି କରି ଯାଇଛେଁ। ହଏ ଗୋ। ଯମୁନା ମତେ ମନା କଲା। ମନା କରିଦେଲେ। ଯେନ୍ ପାଣି ରାଧାକେ ନି ରୁଚଲା, ଯେନ୍ ପାଣି ତୁଳସୀକେ ନି ରୁଚଲା, ହଁ, ହଁ। ଯେନ୍ ପାଣି ବସୁଧାକେ ନି ରୁଚଲା, ନି ରୁଚଲା। ସେ ବିଷ ପାଣିକେ ଆଣି ଦେଇଛ ଯେ ମୁଇଁ ବିଷ ପାଣି ଯଦି ଧାରଣ କରମି, ହଁ, ହଁ। ବୋଇଲେ ସବୁ ମୋର୍ ପାଣି ପିଇକରି ଜୀବ ଜଗତରେ ସମସ୍ତେ ନାଶ ହେଇଯିବେ। ହଏ ଗୋ। ତାପରେ ରାଧାଙ୍କର ମନରେ ଯେତେବେଳେ ଦୁଃଖ ଆସିଗଲା, ହଁ, ହଁ। ତିନି ବ୍ରହ୍ମାଣ୍ଡ କଁପି ଉଠିଲା। ହଁ, ହଁ। 33 କୋଟି ଦେବତା ସେ ଜାଗାରେ ଆବିର୍ଭୂତ ହେଲେ। ହେଲେ। ଆଉ ସେଇ ସମୟରେ ବ୍ରହ୍ମା କହିଲେ, ହଁ। ଆଗୋ ପ୍ରଥମେ ଯେଉଁ ଜଳ ଛୁଇଁବ, ଆଗୋ 4 ଆଙ୍ଗୁଳ ଯେ ସେହି ଠେଲିବ, ତାପରେ ସ୍ନାନ ପାନ କଲେ ପାଣି ନଥିବ ଦୋଷ ଆମ ଆଜ୍ଞା ଘେନି ଯେ, ତେଣୁ ସ୍ନାନ ବେଲେ ଜାଣ। ଆଗୋ 4 ଆଙ୍ଗୁଳ ଯେ ଜଳ ଠେଲି କରି କରିଥାନ୍ତି ସେହି ସ୍ନାନ ଲୋ। ଶୁଣ ଶୁଣ ସୁଜନ, ଭବସାଗରେ ପ୍ରମାଣ ହୋ, ଶୁଣ ଶୁଣ ସୁଜନ। ନନୀଲୋ। ହଁ, ହଁ। ତ ଇ ବିଷ ପାଣି ଯଦି ଜୀବ ଜଗତରେ ପିଇବେ, ସମସ୍ତେ ମରିଯିବେ। ହଁ, ହଁ। ମୁଇଁ କେନ୍ତା କରବି ବୋଲିକରି ଯେତେବେଲେ ରାଧା ମନ ଦୁଃଖ କଲେ, ହଁ, ହଁ। ସ୍ୱୟଂ 33 କୋଟି ଦେବତା ରାଧାଙ୍କର ପାସକେ ଆସଲେ। ଆସଲେ। ଆଉ 33 କୋଟି ଦେବତାରୁ ସମସ୍ତେ ଦେବତାମାନେ ବିଚାର କଲେ, ଆଉ ସେ ମଧ୍ୟରୁ ବ୍ରହ୍ମଦେବ କହିଲେ ଯେ ଇ ପାଣିଟା ଯମୁନାର ପାଣି, ଯମୁନାରେ ଏକା ରୁକି ଦିଅ। ହଁ, ହଁ। ତ ଇ ଯମୁନାର ପାଣି ପିଇଲେ ସମସ୍ତେ ମରିଯିବେ ବୋଲିକରି ଯମୁନା କହିଲେ। ତ ବ୍ରହ୍ମା କହିଲେ, ଯିଏ ଯଦି ସର୍ବପ୍ରଥମେ ଯମୁନାକେ ପାଣି ଆନିଯିବା କି ସ୍ନାନ କରିଯିବା ବୋଇଲେ 4 ଆଙ୍ଗୁଲ ଏନ୍ତା ଠେଲି ଦେବା, ଆଉ ସେ ଜାଗାରୁ ପାଣି ଆନବା କିମ୍ବା ସ୍ନାନ କଲେ ସେ ପାଣିଟା ବିଷ ନି ରହେ। ତେଣୁ କରି କଲି ଯୁଗରେ ସମସ୍ତେ ଆମେ ମାନ୍ୟତା କରସୁଁ। ବନ୍ଧକେ ଗାଧି ଯିବ, ପୋଖରୀକେ ଗାଧି ଯିବ ବୋଇଲେ ସର୍ବପ୍ରଥମେ ପାନିକେ ଏନ୍ତା ଠେଲସ କି ନି? ତ ବ୍ରହ୍ମା କହିଲେ, ଯିଏ ଯଦି 4 ଆଙ୍ଗୁଲ ଏନ୍ତି ଠେଲି ଦେବେ, ହଁ, ହଁ। ବୋଇଲେ ସେ ପାଣିଟା ଧରିଛ ନା କି? ଆଗ ସରୁ ତାର ଏଇଟା। ତ ସେ ପାଣି ଆଉ ବିଷ ନି ରହେ। ତେଣୁ କରି କରି ବ୍ରହ୍ମଦେବଙ୍କର ଆଶୀର୍ବାଦ କର୍ମ, ଆଜ୍ଞା କର୍ମରୁ ସମସ୍ତେ ଗାଧଲା ସମୟରେ 4 ଆଙ୍ଗୁଲ ପାଣିକେ ଏନ୍ତା ଠେଲି ଦେସନ୍, ହଁ। ତାପରେ ଗାଧସନ୍ କିମ୍ବା ଯମୁନାରୁ ପାଣି ଆନସନ୍। ଇହାଦେ ସିନା ନଲକୁଆଁ ହେଲା, ଆଗ ପୂର୍ବରେ ସମସ୍ତେ ପୋଖରୀ, ନଦୀ ପାଣି ଖାଉଥିଲେ। ଆଉ ନଦୀରେ ଗରିଆ ଢୁକାଲା ସମୟାତି, ମାଠିଆ ଢୁକାଲା ସମୟାତି 4 ଆଙ୍ଗୁଲ ଏନ୍ତା ଠେଲି ଦେଉଥିଲେ। ଠେଲି ଦେଉଥିଲେ। ବ୍ରହ୍ମାଙ୍କର ଆଜ୍ଞା କର୍ମ। ହଁ, ହଁ। ଏଟା ଭବସାଗରରେ ପ୍ରମାଣ ହେଲା। ହଏ ଗୋ। ଆଗୋ ଭବସାଗର ଯଦି ତୁମ ମନେ ପରତେ ନାହିଁ ଗୋ, ଭବସାଗର ପୁରାଣ ଦେଖିବ ନାହିଁ। ଆଗୋ ଯଦି ତୁମ ମନେ ପରତେ ନାହିଁ, ଭବସାଗର ପୁରାଣର ଦେଖିବ ଯାଇ। ସତେ ବିପିନ ଯେ ଗୀତେ ଲେଖଇ, ସତେ ବିପିନ ଯେ ଗୀତେ ଲେଖଇ, ମୂର୍ଖ ଅଜ୍ଞାନ ଭୁଲ ଥିଲେ କ୍ଷମା କର ହେ ଜନ, ହେ ସୁଜନ। ଆମର୍ ଦାଦା ଗୁଟେ କଥା ଲେଖିଛନ୍। ହଁ। ଯେ ଆସଲେ କହବି ବଏଲି, ତ ଇଟା ମୁଇଁ କହେଲେ ମୋର୍ ତୁଣ୍ଡରେ ଶୋଭା ନାଇଁ ଦିଏ। ଆଉ ଯଦି କହ